ହେଲେ ନାଇଁ ହେତା। ନାଇଁ ରେ, ମୋରଟା ନାଇଁ ବୋ। ଆଚ୍ଛା, ନାଇଁ। ଉପର ନୁ କସରଲାଟା। ଏ ମଙ୍ଗରୁ, ମୁଇଁ ତୋକେ କାଁଟା ଉଣା କରତେ ରେଲି ଗା? ତୁଇ ଯାଟା ବଲଲେ ହେଟା କରତେ ରେଲି। ଆଜି ପିଲାକେ ଧରି କରି ଉଠି ଆଇଲୁସ୍, କାଲିକେ ମାଇଝିକେ ଧରି ଉଠି ଆଇବୁସ୍। ମୁଇଁ ଜାନିଗଲି ସବୁ, ଆରେ। ନୁଆଏ ରେ। ମୁଇଁ ଜାନିଗଲି ସବୁ, ଆରେ। ନୁଆଏ ରେ। ଇ ପିଲା ତୋର କାଏଟା ଲାଗେ କହି ଦିଆସ ଗା। ଇ ପିଲା ତୋର କାଏଟା ଲାଗେ କହି ଦିଆସ ଗା। ମକେ କଇରା କାଏ କଇରା ତାର ନାମ କାଇଟା। ମକେ କଇରା କାଏ କଇରା କନ୍ ମାଇଝି ବାଟରଟା। ମୁଇଁ ଜାନିଗଲି, ମୁଇଁ ଜାନିଗଲି ସବୁ, ଆରେ। ଏ ଆୟା। ଏ ବୁଆ। ମୋର କରମ କାଏ ଲେଖାରେ ଲାଗା, ଆଜି ଇ ଦିନ ଦେଖବାକେ ପଡ଼ଲାନି। ମୋର ସୁନାର ସଂସାର ବୁଡ଼ି ରୁଜି ଗଲା ଗୋ ଆୟା। ମୋର କୁନ୍ ମାଇଝିର ନଜର ମୋର ଅଣ୍ଡ୍ରା ଉପରେ ପଡ଼ିଲା ଗୋ ଆୟା। ଏ ଆୟା, ଏ ଆୟା। ଏ କମଲା! ଛି, ଛି, ଛି ରେ କମଲା, ଛି। ଛି, ଛି, ଛି ରେ କମଲା, ଛି ରେ, ଛି ରେ, ଛି। ଧନକେ ଦେଖଲୁ ତୁଇ ନନି ସିନା ମନକେ ଚିନଲୁ ନାଇଁ। ସୁନାକେ ଚିନଲୁ, ବାନାକେ ଚିନଲୁ, ମୁନୁଷ ଚିନଲୁ ନାଇଁ। ଧନ ନାଇଁ ବୋଲି ମୋର୍ ପାଖେ ନନି କେଡ଼େ କଥା କହିଦେଲୁ। ବେପାର କରି ଆଦି ଆସିରଲି ମୁଇଁ, ତୁଇ ରେ କୁତ୍ରି କେଡ଼େ କଥା କହିଦେଲୁ। ଛି, ଛି, ଛି ରେ କମଲା, ଛି, ଛି, ଛି। ଛି, ଛି, ଛି ରେ କମଲା, ଛି ରେ, ଛି ରେ, ଛି। ଆ, ଥୁ। କା ତମଲା, ତମଲା ଗୋ। ଛି, ଛି, ଛି ରେ ମଙ୍ଗରୁ, ଛି, ଛି। ଛି, ଛି, ଛି ରେ ମଙ୍ଗରୁ, ଛି ରେ, ଛି ରେ, ଛି। ଏତ୍କି ବଡ଼ ତେତଲ ଗଛ, ତେତଲ ଫଳେ ନାଇଁ। ଏତ୍କି ବଡ଼ ତେତଲ ଗଛ, ତେତଲ ଫଳେ ନାଇଁ। ମାଇଝି ରେ, ମାଇଝି କରଲୁସ୍, ଲାଜ ମିଶା ଲାଗେ ନାଇଁ। ରାଜପୁରର ବାଇଲେ ଚୋର, ତୁତମି ଏଇ ମର। ରାଜପୁରର ବାଇଲେ ଚୋର, ଉଚକି ଏଇ ମର ଗା ମଙ୍ଗରୁ, ଉଚକି ଏଇ ମର। ହାକ୍ ଛୁ। ଏ ପିଲା, ସବୁ ତୋର ଲାଗି ନାଟ। ଆଜି ତୁଇ ହେଲେ ଇ ଘରେ ରେବୁସ୍, ନା ବୋଲେ ମୁଇଁ ହେଲେ ଇ ଘରେ ରେବି। ଏତେ। ଦୁର୍ଗା ଦେବୀ, ତୁଇ ଯେଇଟା ମାଗଲେ ଏଇଟା ଦେବି, ଚୁମା ଦେବି, ସବୁ ଦେବି। ମତେ କିଛି ଦରକାର ନାଇଁ। ହଁ। ଆଜି ତୋକେ ମାଡ କା ଦେବି। ହଁ। କେନେ ଗଲା କା ମୋର୍ ଝାଡୁ? ଆଜି ତୋକେ ଝାଡୁ କଥା କହିସି, ହଁ। ମୁଇଁ କଥା ନାଇଁ କହେ। କେନେ ଗଲା? ଆଜି ତୋକେ ଛାଡ଼ବି ନାଇଁ। ନା। ଆଜି ତୋର କେନେ ଏ ପିଲା, ଏ ଭାଗ। ମା, ବାପାକୁ ମାରନି ମା। ମା ବୋଲଲା ଗା, ଆମର୍ ଘର୍ କନ୍ଦା ପିଲା ଗୋଟେ ଆଛେ ଗା, ତାକେ କେତେ କେତେ ଡୁବା କଲି, କେତେ ଔଷଧ ପତର କଲି, କେତେ ଡାକ୍ତରଖାନା ଓଝା ଯାକ ନେଲି ଗା, କଥା ମିଶା ନାଇଁ ହେଲା। ଆଜି ଇ ପିଲା ମୋକେ ମା ବୋଲଲା। ଏ ପିଲା, ଆର୍ ଥରେ ମା ବୋଲ ବେଟା। ମା। ଆର୍ ଥରେ। ମା। ଆର୍ ଥରେ। ମା। ଏ ବେଟା। ବଡ଼େ ସୁନ୍ଦର ପିଲା ଗା, ସତେ ଏକା ବ୍ୟାଟେରୀ ପିନ୍ଧାଇଲାଟା। ଏ, ଠିଆ ହେଇ ବେଟା। ଚୋର ଶଳା ଠିଆ। 3 ମିନିଟ୍ ଆଗେ ମା ବୋଲଲେ ନା ଏତା ବେ। ଡକରା ମାର କଥା ବୋଲଲା ପାଛେ। ଆ ଦେବି ଆଗେ। ତୁଇ ଆଗେ ମା ବୋଲ ରେ, ତଡ଼ିକେ ତେ ମୁଇଁ ମାର ନାଇଁ ଖାଇଥିବି। ଦେଖଲା, ଦେଖଲା ରେ। ଆସ୍, ଆସ୍ କେ ବାଇଲା ସେ। ରୋ ମୁଣ୍ଡିଆ। କାକରା ବାଣ୍ଡା। ହଏ ଗା, ତୁଇ ସାଙ୍ଗଲେ ତ ଜାନବି ନାଇଁ ବୋଲେ କେନ୍ତା କରି ଜାନବି? ଏଡ଼କି ତାହେଲେ କାଏ ବୋଲବି? ଏତେ ବେରେକ ମାର ରେ କମଲା, ବେରେକ ମାର। ନାଇଁ ରେ। କନ୍ ଗୋଟେ ଏନ୍ତି ମନୁଷକେ ମାର ଭାଇ। ଏ ଦେଖଲା ଲୋକ କାଏ ବୋଲ ଭାଇ। ଏ ଚାର ଖୁମଣ୍ଡା ପିତା ଲୋ ବାଇଲେ ଆତର ମାର ଖାଉ। ବଢ଼ିଆ ବାଜାବି ଟଙ୍କ ଢୋଲକି ଗୁପ ତ ଗୁପ। ଲଗା ଦେ ଦେ। ଅସୁବିଧା ହେଲା ତାରେ, ଭାଇ। ହେଲା ବେଗା, ହଁ। ଆରେ ରିସା ନାଇଁ ଅନି। ହଁ, କାଇଟା ରିସା ନାଇଁ? ଏ ଦେ, ହଁ। ତୋର ରିସା ଉତରବା ଲାଗି ଗୋଟେ ଜିନିଷ ଦେବି ଚେ। କାଇଟା? ବକବାଟିଆ ନାଇଁ ଦେଖବାର, ଆଁଖି ଫୁଟୁ ଭାଇ। ଏ, କମଲା। ହଏ ଗା। ଏ ପିଲା, ତୋର ନାଁ କାଇଁ ନା ବେଟା? ମୋ ନାଁ ହଉଛି ରାଜୁ। ଏ, ତୋର ମା ବାପା ଅଛନ୍ କି ନାଇଁ ବାବୁ? ଇ ଦୁନିଆରେ ମୋର କେହି ନାହାନ୍ତି। ବଢ଼ିଆ ଫୁଲ୍ ଚାର୍ଜ ଅଛି ନେ ରେ। ସବୁ ଉଧାର ଖାଇଲା ତିସ୍ କି ରେ। ଏକଲା ପାଛେ ଏକଲା, ଏକଲା ପାଛେ ଏକଲା। ଏ ଗା, ଗଡ଼ିଆ ଘର ପିଲା ପର ଲାଗସି, କଣ କିସ ଆକା କରଲାନି? ମୁଇଁ କାଇଁ ବୋଲତେ ରେଲି ବୋଲେ, କାଲି ଦେବାଶିଷ ବାବୁ ଘର ନନୀକେ ସ୍କୁଲ ଜଏନ୍ କଲାଇଛେ ଗା। କନ୍ ନନୀ? ଆଇ ଟୋକି ରୁବିନା ଗା। ଏ, ସିଙ୍ଗାର ନା କି? ହଏ। ଏ, ପିଲା, ପାଠ ପଢ଼କେ ଯିବିସ୍ ରେ? ହଁ ବାପା। ହଁ, ନାଇଁ, ଗୋଟେ କାମ କରବେ। ପାଠ ପଢ଼, ମାଣ୍ଡି ଗୁଟା ନାଇଁ ତ ଡାଇରେକ୍ଟ ଟିଆ ଉଠବିସ୍, ହେଁ? ହଁ ବାପା। ହଁ, ଏଥିରେ ବକୱା, ସ୍କୁଲ ଦେଲେ, ସ୍କୁଲ ଯେତେ ଯିବିସ୍ କି ନାଇଁ, ସ୍କୁଲ ଗଲା ବେଲେ ମାଷ୍ଟରନୀ ଦିଦି ମାନେ ଅଣ୍ଡା ଦେବା। ଇ ସାଇଜର ଲାଗା। ତୁଇ ଗୋଟେ ଖାଇବିସ୍, ତୋର ଆଜ ଗୋଟେ ଆନି ଦେବିସ୍। ନାଇଁ ବାବୁ, ତୋର ବୁଆ ନାଇଁ ଖାଇଲା ଅଙ୍ଗନବାଡ଼ି ଅଣ୍ଡା, ତାକେ ଖାନ୍ ଦେସ୍। ହେଲେ ଯୋ ବେଟା ତ ଖାଇବା ଲାଗି ଦେବି। କେଡ଼େ ଗୁଲଗୁଲା ଗା। ଏ ବେଟା, ତୋର ମା ବଲ କାଇ ବେଟା? ମା। ଏ ବେଟା। ମା। ଏ ବେଟା। ଆଲେ ଯୋ ଗା ଯୋ, ପିଲା ଭୁକେ ହେଲା ଛେ। ଆଲେ ଯୋ।